ଖୁଜୁଥିଲି ଯେ। ମୁଇଁ ବି ତୋକେ ଖୁଜୁଥିଲି ୟାର। କେନମା ବୋ, କେନମା, ଟିକେ କେନମା। ହଁ, କେନମା, କେନମା। କେନମା ବୋ, କେନମା। ଖେଲମା କହେସନ୍ ବୋ। ଆତ, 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 ବତ। ଏନେ ବତ, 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 ବତ। ମାନେ, ଖେଲମା ନେ। ହଁ, ଚାଲ, କନ୍, କେନା କହୁଛୁ ଯେ କନ୍? ଥେଟେ ଖେଲମା ବୋ। ହେ, ଲିଟି ଉଲେ, ପଲକା ଉଲେ ନି କଲଥନ୍ କେଁ? ହଁ, ପଲକା ଉନାମା ବୋ। ହଁ, ତୋର ବୁଆ ନେ ପଲକା ଦେ। ତୋର ବୁଆ କେ ଖାଲି ମୋର୍ ବୁଆ, ତୋର ବୁଆ କେ ନା ତ ନି କହତେ। ବେ, ମୋର୍ ବୁଆ କେ ନି କହନୁ। ବେ, ମୋର୍ ବୁଆ କେ କହବୁ ନି ବେ, ନାଇଁ ତ ମାରି ଦେବି ତୋତେ ନାଇଁ। ମୁଇଁ ବି ମାରି ଦେବି, ଜାନଛୁ ତ। ନା, ବସ୍, କେନମା, କେନମା, ବସ୍, କେନମା, ବସ୍। ଏ ଚୁପ୍ କରିକି ନି ଦେବୁ ଇଏ। ଇ ମତେ ଆଗଲ ନେ ପିଟମା ନେ କେନ୍ ଉଠି ଯାଉଛେ, ଦେଖୁଛୁ କି ନି ବୋ? ହଁ, ଦେ, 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 ଦେ। ନିତି ଉଦେ। ହଁ, ନିତି ଉଦେ। କାଉରେ। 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 କୁକୁରୁଡ଼େ। ତୋର ବୁଆ ଉଦେ। କୁକୁର, କୁକୁର ଉଲେ କହେଲା ନ। କୁକୁର, ମୁଇଁ ବି ଉଲେ, କୁକୁର ନି ଉଦେ ବୋ। କୁକୁର କେନେ ଉଲାବୁ ବେ? ପାଗଲ ହଉଛୁ କେଁ? ଏ, ପାଗଲ ନି କହ। ନା, ନା, ଛୁଆ ଲୋକ କୋନ୍ ଜାନା, ମୁଇଁ ବେଙ୍ଗା ଉଲେ। ତୋର ବୁଆ ଉଲେ। ବେଙ୍ଗା, ବେଙ୍ଗା ଯା ଉଲଛି ନା ୟାର, ଦେଖି। ବେଙ୍ଗା, ବେଙ୍ଗା, ଦେଖଛି ବୋ, ଦେଖଛି। ମୁଇଁ ଦେଖିଥିଲି ନା ୟାର। ତୋ ଗୋଲ୍ ଗୁନା କେ, ତୋ ଗୋଲ୍ ଗୁନା କେ କାଲି କେତନା କୁଟି ମାରି ଦେବି। ବେ, ମାରି ଦେବି ନି ଜାନଛୁ କା? ବେ, ମାରି ଦେବି, ମାରି ଦେବି। ଏ କାଲି କେତନି କୋ ତୁଇ ବୋ ଏକ ଟଙ୍କିଆ। ପୁରା ମାରି ଦେବି ପୁରା। ପୁରା ତ ମତେ ମାରି ଦେବି ବେ। ବେ, ମୁଇଁ ବି ମାରି ଦେବି ବେ, ମୁଇଁ ବି। ଇଏ ଏକ ଟଙ୍କିଆ କେକନି କରୁଛେ ନା ତ? ମୁଇଁ କେକନି ନି କଲି ୟାର, ବେଙ୍ଗା ଉଲଛି ତ ମୁଇଁ ଦେଖିଥିଲି। ବୁଆ ଉଲଛି। ଏ, ମୋର୍ ବୁଆ କେ। ବୁଆ ଉଲଛି। ଏକ ଟଙ୍କିଆ ନଉଛି ଇଏ କାଲି। ପୁରା ମୁଇଁ ବି ପାଟେ ମାରି ଦେମି ନା। ପାଟେ ମାରି। ନି, ନି ଯବ, ନି। ଏ ଭାଗ, ମୁଇଁ ତାର୍ ସାଙ୍ଗେ ନି ଖେଲବ। ଇଏ କେନି ନି ଜାନେ ବୋ, ଇଏ କେକନି ଟେ। ମୁଁ କେକନି କହୁଛି। ମାରି ଦେବୁ କା ବେ, ମୁଇଁ ହେଲେ ମାରି ଦେବି। ଏ କୁଲଙ୍ଗାର ମାନେ ପଢ଼ା ଲିଖା ନି ନ। ମୁଲକ କୁଲଙ୍ଗାଲ ଉନା ତୁଇ ତତେ ତୋଇଲେ। ମତେ ନି କହିବ, ତତେ କହିଲେ ବୋ। କୁନନ ଗାନ ତୁଇ, କୁନନ ଗାନ। ଖେଲୁଛ ତ ଖେଲୁଛ ନେ, କାଏଁ ଲଢୁଛ? ହଁ, ହଁ, ଦିଦି। ୟେସ୍। ଜଲଦି ଆସ ଟିଉସନ କେ, ଦେଖବି। ଆବଖାଚ ଦିଦି, ଆବଖାଚ। ହଇ ରେ, ବଡ଼ା ଇଂଲିଶ ଜାନୁଛୁ, ଆ ଟିଉସନ କେ ବତାବି। ହଦେ। ଟିଉସନ ଯିମୁ। ହଁ। ଯିମୁ, ଯିମୁ, ଯାଉଛୁ, ଯାଉଛୁ। ହଁ, ତ ନ। ଛଲା ରେ ଇଠାଇ ଲଗ୍ନ। ମାଲି ଦେମି ନା ଖସଲି ନି ପାଲୁ। ମନା ମୁନି ନି କମେ, ଦିଦି ବେ ମନା କନି ତ ଟିଉସନ ଯିମା। ନି ପିଟେ ୟାଲ, ତୋକେ ନି ପିଟେ। ତନ୍, ତନ୍ ଟିଉସନ ଯିମା ତ ନା। କାଣା କରୁଛେ ବୋ ସେ ଯେ? କାଣା ଗୁଟେ ଖାଉଛେ? ଯେତେ ଟିକେ। ଓ। ଏ, କେନ୍ତା ମତେ ଗୁଟେ ଦେ ବୋ। ହଁ, ଗୁଟେ ଦେ। ଖାବୁ? ଓଇବ। ନୁନ୍ ମିର୍ଚା ଆନିଛୁ? ନୁନ୍ ମିର୍ଚା ନି ଆନି। ନି ଆନି? ନି ଆନି। ଦେ। ଦେ। ନେତି ଆନ, ନେତି। ନେତି ନି ଦେବ, ଆମ୍ ଦେ। ଆମ୍ ଦେ। ଦେ, ଦେ, ଦେ। ବ, ବ, ବ। ଏ ଦିଦି ଗୋଡ଼ ଲାଗବେ ନେ, ଜଲଦି ଯିମା। ଦିଦି? ହଁ। ଦିଦି ଗୋଡ଼ ନି ଲାଗତ ନା। ସେ ଦୁଇଟା ଜଗନୁ ଆଉ ମଗନୁ କାହିଁ ଗଲେ ଗୋ? ଯାଉଛନ୍, ଆଉଛନ୍, ଯାଉଛନ୍। କାଣା ବେ? ବେ? ଆଛୁନ୍ କି ଧମକେଇ ଦଉଛୁ ନା ବେ? ମାଲି ଦେମି ଯେ ଖସଲି ନି ପାରୁ। ତୋକେ ଟାଇମ୍ ନି ହବେ ପଢ଼ବାର୍ ଲାଗି? ଦିଦି। ତୁମକେ ହେତେ ଖନ୍ କହିଥିଲି କେନ ଆସବ କହିକିରି? ଶୁନ, ଟିକେ ହିସାବ କିତାବ କୁନି ତୁନୁ ନା ଦୁଇଟା। ହଁ ବେ, ହିସାବ କିତାବ କଲମୁ ନା ଏଖେନ୍, ନା ବେ। ହଁ, ହଁ, କେନ୍ତି ବସୁଛୁ? ହଁ, ଦିଦି। କେନେ ବସମୁ? ଜୁହାର, ଜୁହାର, ଦିଦି। ହଁ। ହଁ, ଏନେ ବସମା ଲେ, ଦିଦି ଆଲେ, ଏନେ ବସ। ମୁଇଁ ଏନେ ନି ବସେ। ଏନେ ବସମି। ବସ ଏନେ। ତାକୁ ପଛ, ପଛ, ପଛ। କାଣା ରେ ମଗନୁ, ନମସ୍କାର କାହିଁ ନି କଲୁ? କଥା ନୁହେଁ। ହେଲେ କେନ୍ତା କଥା ହେ? କାଣା କବି କି? ଆମର ଘରେ ତୁମର ଘରଟା ପାଖାପାଖି କି ନି? ହେଥିର୍ ଲାଗି ଦୁଆର ତୁମାର ମନ ନି ଲାଗେ ବୋ। ନା ବୋ। ଲାଜ୍ ଲାଗୁଛେ? ଲାଜ୍ ନି ଲାଗବାର୍। ଆଉ? କମ୍ୟୁନିକେସନ ନା ଗୁଟେ। ଜାଗ୍ରତ, ଜାଗ୍ରତ। ଜାଗ୍ରତ ହଉଛେ, ଜାଗ୍ରତ। କେନ୍ତା କଥା ଏ? ପାଖର ପାଖର ଉମରେ ଲାଜ ଲାଗଲା ନା? କାଁ ହେଲା ଜୁଗନୁ, ତୁଇ କାଏଁ ନମସ୍କାର ନି କରଲୁ? ଦିଦି। ଦେଖ ବୋ, କବୁ ମୁଇଁ କହୁଛେଁ, ଯେ ତ ଦେଖ, ମୁଇଁ ନି ଜାନେ। ହଁ। ଦିଦି, ତମକେ ପଇସା ଦରକାର କି ଜୁହାର ଦରକାର? ୟେସ୍, ଦିଦି। ବହୁତ ଇଂଲିଶ ଜାନଛୁ ନା? ର, ର। ନା, ନା, ବୋ। କେନ୍ତା ଏନ୍ତା କରୁଛୁ ତୁଇ? ବାଲି ଦେମି ନା ୟାର, ଛାଉ ଦିନି ଆଲ ଚାହିଁତି ପଲେଇ ନି ପାରେ। ଏ, ପାଛକେ ଯୋ ହେନେ ପଛମାଲେ। ପାଛକେ ଯିମା? ହଁ, ପାଛକେ। ହଁ। ଏ, ଆଉଛେଁ ହୋ। ଆଉଛେଁ ମେ, ପଲାବୁ ନି, ମାରଲି ନା, ଖସଲି ନି। ହଁ, ବସ, ବସ। ଦିଦି, ଗୁଟେ କଥା କମି, ଇ ମତେ ତୋର ବୁଆ କହେଲା। ମତେ ନି ତ ତୋର ମା କହେବି। କେନ୍ତା କହୁଛେ ଦିଦି ନା, ମାରି ନେମି ପୁରା। ବସ ଦୁଇଟା। ପଲେଇ ନି ପାରେ ପୁରା। ଠିକ୍ ଅଛେ ଦିଦି, ପଚନ। ପଚନ ତମକୁ କହେବି। ହଁ। ପଚରାବି? ପଚନ। 10 ନୁ କେତେ କାଟଲେ 1 ହେବା? ମୁଇଁ ଜାନିଛେଁ ଦିଦି, ମୁଇଁ ଜାନିଛେଁ। ତୁଇ କହ ତ ବୋ। 10 ନୁ 9 କାଟଲେ 1 ହେବା। ଏ, ତୁଇ କହ। 10 ନୁ 9 କାଟଲେ 1 ହେବା। ତୁଇ କହ। 10 ନୁ 9 କାଟଲେ 1 ହେବା। କହ। ଦିଦି, 10 ନୁ 9 କାଟଲେ 1 ହେବା। ଯେ ହସୁଛୁ କାଣା ଦେବୁ? ସିଧା ସିଧା କହ। ତୁଇ କହ। ଏ, ଦାଁତ କାଁ ଦେଖଉଛୁ? ମୁଇଁ କହେବି? ହଁ। ଠିକ୍ ଅଛେ ଦିଦି। ଶୁନ, 10 ନୁ ଶୂନକେ ଅଲଗେ ଦିଅ। ଅଲଗେ ଦେବେ, ଅଲଗା ଦିଅ। ଅଲଗେ ଦିଅ। ଆଉ ଗୁଟେକେ ଧରି ତ କେତେ ବଚଲା? ଠିକ୍ କହେଲି କି ଗଲତ କହେଲି? ଠିକ୍ ଅଛେ। ଦିଦି, ମୁଇଁ କହେମି। ହଁ। ଖରାପ ନି ଭାବ ବେଲେ ମୁଇଁ ଘିଚିକିନା ପଦେ କହେମି। ହଁ, କହ। ଘିଚିକିନା ନି କରେ, ଥାମି ଦେ ଆଉ କହ। କହୁଛେ ନା ୟାର, ଡିଷ୍ଟର୍ବ ମାରି ଦେମି ନା ୟାର, ଖସଲି ଯିବୁ ଜାନି ନି କାଜି। ମାରବାର କଥା ନାକି। ଦିଦି କେ ମୁଇଁ କହି ଦଉଛେଁ। ଆକ୍ଚୁଆଲି ରେ ଦିଦି, ତମେ ଭେଡ଼ିଟେ ଓକେ କହ ତ ମତେ ପଚରା। କାଁ କହିଲୁ? ଯଦି ତମେ ଜାନିଥିତ ବେଲେ ମତେ ତୁଇ ନା ପଚରାତ କାଏଁ ଗୋ? ମୁଇଁ ନି ଜାନି ବେଲେ କହ। ହଁ? ମୁଇଁ ନି କହେ ଦିଦି, ମୁଇଁ ଯଦି କହିଦେବି ବେଲେ ଜାନି ପକାବ ନା ସବେ, ହେଥିଲାଗି ନି କହେବା। ଏ ଜାନବେ ସବେ କହ। ଦିଦି। ହଁ। ଇ ତ ତମୁ ତକନୁ ବେଡ଼ାଟେ। ହଁ ତ, ବେଡ଼ାଟେ। ତୁଇ ବେଲାଟେ ହଉ ତ, ତୋର ବୁଆ ବେଲା ହେବୋ। ତୋର ଖାନଦାନ ବେଲା ହେବୋ। ତମର କାଁ ନା ବେଲା ହେବା? ତମର ଖପର ବେଲା, ତମର ଆଲବେଷ୍ଟର ବେଲା ହେବୋ। ତମର ଘର ବେଲା ହେବୋ, ତମର ଝଗଡ଼ା କରୁଛ ନା? ମତେ ଇଟା ବୁଝେଇ ଦଉନ ତ ମାରବି ନା। ମୁଇଁ ବି ମାରି ଦେବି ନା, କାଠି ଛେଚଡ଼ି ହେଇଯିବ, ଜାନିଛୁ ତ। କୋନ ନୁ ପୁନା ନା କୁତିର ପୁନେ ଯିମା। ଆ ଦିଦି, ତମକେ ଭଲ ପାଇଛି କହୁଥିଲା କହି। କାଁ କହୁଛୁ ବୋ? ଦିଦି, କନ୍ୟା ଗୁଟେ କହିଥିଲି, କେନ୍ତା କେନ୍ତା ଗୁଟେ। ବିହା ହେମି, ବିହା ହେମି କହୁଥିଲା ଗୋ। ତତେ କେନ୍ କହବା ନି କି? ପାଠ ପଢ଼ା କିଛି ନି, ବିହା ହେବି କହୁଛେ। ଛାଲିଥି ବୋଲେ ତମେ ଭଲ୍ ଦିଶୁଛ, ଖାଲି ତମେ ଛାଲିଥି। ଜାନିଛ କେନ୍? ମିଷ୍ଟେକ୍ ହେଇଗଲା ଦିଦି, ମିଷ୍ଟେକ୍ ହେଇଗଲା। ତ କାଁ କରବ ଆମକେ? ପାଠ ପଢ଼ା ତି ଧ୍ୟାନ ଦେ ଏଟା। ଠିକ୍ ଅଛେ ଦିଦି, ପାଠ ପଢ଼ା ତି ଧ୍ୟାନ ଦେବି। ଆଜକାଲ ଆକ୍ଚୁଆଲି ଦିଦି, ସତ୍ କଥା, ମତେ ବି ପଢ଼ବାର୍ ଲାଗି ଟିକେ ମୁହଁ ନିଛା ଟିକେ କାଁ କରବୁ? ନି ଲାଗବାର୍। ସେ କୁହ୍ନା ତନକେ ଟିକେ ନା ଟିକେ ଦେଖମୁ କୋଉଥିନୁ ପାଏନ୍ ନେ। ପାଏନ୍ ନାଇଁ ଗୋ ଦିଦି। ଏ ଦିଦି, କେନ୍ତା ଅଛେ ଜାନିଛ? ପାଏନ୍ ପୁରା ଏନ୍ତା ଅଛେ ନା, ପୁରା ଏନ୍ତା ଯେ କିନା ଛୁର୍ଲି ଯୋଉ ମାରସୁଁ, ସେଦିନ ଛୁର୍ଲି ଯୋଉ ମାରଲା ଯେ ସବୁ କାଦୋ ତାଲ ମୁଲେ ଲଟକି ଗଲା। ସବୁ କାଦୋ ତାର ମୁହଁ ଢୁକି ଗଲା। ନାଇଲା, ତୋର ମୁହଁ ଢୁକିଥିଲା। ହଁ, ହେଲା, ଫାଲତୁ କଥା ଲାଗନି। ଚଲି, ଚଲି ଦିଦି, ଟେନସନ୍ ନି ନେବୁ, ବହୁତ ପ୍ୟାର କରୁଛି। କାଁ କହେଲୁ? କିଛି ନି, କିଛି ନି, ଦିଦି। ମତେ ଭଲ୍ ଲାଗଲା। ପାଠ ପଢ଼ା କିଛି ନି ନା? ଦିଦି, ମିଷ୍ଟେକ୍ ହେଇଗଲା, କାଁ ହେଲା, କହେବାର ବତରେ କି ବି ଦେଖିଲ। ହଁ ଯେ। ବତ, ବତ, ଦିଦି, ବତ। ଦିଦି, ଶୁନ ତ। ହଁ, କହ। ବତ, ବତ। ଶାନ୍ତି ଥି ବଛ ଗୋ, ତମେ ଶାନ୍ତି ଥି ବଛ। କାନି କହେଲେ ତମେ ଲାଗିଗଲେ ବାନ୍ଧଲି ଦିଶଛ ନିଲେ ସୁନ୍ଦରୀଟା। ଦିଦି, ଦେଖ ମତେ ଭୁତକୁ ଏକ ଦରିଆ ଦେଖିନି ନା, ପୁରା ଜିସମି ଅଛେ। ବଟମ କାଇଁ ନି ଲଗେଇ? ବଟମ ଲଗେଇନି ଏଥି ଲାଗି ଦିଦି ନା, ମୋର୍ ଦିଲ୍ ନେ ବହୁତ ଲଗେଇ ଦଉଛେ ଦିଦି। ତୁମେ ବହୁତ କ୍ୱେଶ୍ଚନ କଲନ, କ୍ୱେଶ୍ଚନ ଟେ କରବି? ହଁ, କର। ଚୁଟି ଦେବ ତ? ହଁ, ଦେବି। ହଁ, ଚୁଟି ଆଏ, ଚଲ, ଚୁଟି ଆଏ, ଚଲ। ତୋତେ ବାନ୍ଧୁନ୍ ତାନ୍ କିଛିନି। ନଅ କାନି ନଅ। ମୁଇଁ ମାଷ୍ଟର ନା, ମୁଇଁ କହେବି। ହଁ, ତମେ କହବ, ଚୁଟିଆ, ଚୁଟିଆ। ହଁ। ଲେକିନ୍ ଶୁନ୍ ତ, ହଁ। ହେତାର ସାଙ୍ଗେ ମୋର୍ ନା ଦୁଶମନି ଅଛେ, ଖେଲଖେଲୁ ସାଙ୍ଗେ ଉଠମି ଆଉ ପୁରା ପିଟମି ଆଉ କୁଦି କୁଦି ଘରକେ ପଲାମି। ତୁ ଦୁଶମନି ତୁଇ କହବୁ, ମୋର୍ ତ ନା ମୁତୁ କେ ନା। ତୋର ମୁତୁ କେ ମୁଇଁ ବି ପିଟି ଲାଗମି। ହଁ, କ୍ୱେଶ୍ଚନ କହୁଛେଁ। ହଁ, କର। ଦିଦିରେ କେତେଟା ଆଙ୍ଗୁଠି ଅଛେ? 10ଟା ଅଛେ। ଏ, ତୁଇ କହବୁ ତ ମୋ? 10ଟା ଅଛେ। ତୁଇ କହବୁ? 10ଟା ଅଛେ। ବେଲା ଅଛେ, ଓକେ, ଆମ 10ଟା ଅଛେ। ତୋତେ ପଚରେନି। କେତେଟା ଆଙ୍ଗୁଠି ଅଛେ କହ। ବେଲା ଅଛେ, ଓକେ, ଆମ 10ଟା ଆଙ୍ଗୁଠି ଅଛେ ବୋ, ପୁରା ଦିଶୁଛେ ଇନେ, ଜଗ ଜଗ ଦିଶୁଛେ ବୋଲେ ବୋ। ଗୁଟେ କଥା କହମି। ଗୁଟେ ନି କହ ୟାର, ମତେ ଖରାପ ଲାଗ୍ସି। ଯଦି ମୁଇଁ 11ଟା ଆଙ୍ଗୁଠି ବାହାର କରିଦେଲେ ଚୁଟି ଦେବ ତ? ହଁ, ଦେବି। ଚୁଟି ହେ ୟାର, ଚୁଟି ହେ। ତୁଇ ମାତ ନୁ ଗାओ। ନାଇଁ ୟାର, କହିଦେଲି ୟାର, ତୋକେ ମତେ ଭୟ ଲାଗ୍ସି ନା। କୋନେ କୋନେ ତାତେ ଗନ୍, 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 ଇ 10 ଆରୁ ଗନ୍। ମୋର୍ ଆଙ୍ଗୁଠି ଭାଲ ଖରାପ ହେଇଗଲା, ଇ ଶଶୁର ଆଙ୍ଗୁଠି ଖରାପ ହେଇଗଲା କେଁ? ଦିଦି, କ୍ୱେଶ୍ଚନ ତ ସାଙ୍ଗେ ସାଙ୍ଗେ ଦଉଛେ। ହଁ, ଦେ। ତମର ନାକ୍ ଟା ଫୁଟି ଯାଇଛେ ଗୋ, ଇନା ଦେଖମା ନି। ହଁ, ଗନ୍ ତ। ଗନ୍। ଏକ। ନିବେ, 10 ନୁ ଗନ୍ ବେ। 10 ନୁ ଗନ୍ ବି। 10 ନୁ ଗନ୍। ତୋର ୱାଲ ଦିନେ ଗନତି କଲି। ଏ ମୋର୍ କ୍ୱେଶ୍ଚନ ପଚରେଛେ ନା, ମୁଇଁ କ୍ୱେଶ୍ଚନ ପଚରେଛେ। ତ ଗନ୍, 10 ନୁ ଗନ୍। 10। ହଁ। 9। ହଁ। 8। ହଁ। 7। ହଁ। 6। ହଁ। ର, ଗନ୍। ଇଟା କେତେ ନା, କେତେ ନା? ଛଅଟା ହେଲା ନା ୟାର। ଛଅ, କେତେ ନା କହ? ଛଅ ଆଉ ଇଟା ପାଞ୍ଚଟା। କେତେ ନା? କେତେଟା ହେଲା ୟାର? ମୁଇଁ ଟିକେ ପଚରି। ଛଅ ପାଞ୍ଚ କେତେ ଅଛି ବେ? ଗୁନ୍। ଛଅ ପାଞ୍ଚ କେତେ ଦିଦି କହ। 11ଟା ଅଛି। ଏନ୍ତା ପାଇଲ? ହଁ, ପାଇଲି। ହଁ, ମତେ ଚୁଟି ଦିଅ। ଏନ୍ତାନ କହେସି, ଏନ୍ଛାଲ କହେବୁ, ଏନ୍ଛାଲ। ତୋର ମୁହଁ ଟା ଠିକ ଅଛେ, କାଁ କରମି କହ। ମୁଇଁ ଯାଉଛି ନା। ବସ୍, ବସ୍, ବସ୍। ନେ, ଦିଦି, ଚୁଟି ଦେବି କହିଲ, ଚିନ୍ତା କରୁନି, ପଡ଼ିନି। ତୁମେ ଏଗା ପଢ଼ଲ? ହଁ, ଯାଅ, ତୁମେ ଚୁଟି, ଇ ଦୁଇଟାକେ ପାରି ନି ହୁଏ ରେ ବୁଆ। ଦିଦି, ମୋର୍ ଚୁଟି ହେଇଗଲା, ତ ତତେ। ତୁମେ କାହିଁ ଯାଉଛ? ଦୁଇଟା ପଢୁଥିବ ଏখানে। ଦିଦି, ମୋର୍ ଚୁଟି ଦେଲ, ମୁଇଁ କେନ୍ତା ଦେଇଛେ? ତାକେ ବତନି, ତାକେ ମୁଇଁ ନି, ତୁମେ ଦୁଇଟା ଏଇନା ପଢୁଥିବ। ନି, ମୁଇଁ ନି, ମୋର୍ ଚୁଟି ଦେ, ଇଏ ପଡ଼ବା କଣ? ମୁଇଁ ଜାନି। ବସ୍, ତୁଇ ପଢ। ଏ ବୁଆ, ଏତ୍କି ଏତ୍କି ଲୋକ୍ ତ ଛୁଟି ହେଇକିନା ପଲେଇ ଗଲେ ଗୋ, ମୁଇଁ କେନେ ପଲମି ଏକେନ୍? ତୁଇ ପଢିଦେଲେ କାଁ ହେଇଯିବା? ମତେ ଲାଜ ଲାଗ୍ସି ଗୋ, ତମର ସାଙ୍ଗେ ଏକଲା ଦୁକଲା ପଲ। ଆମେ ଭାବୁଛେ ତୋର ଏକଲା ପଢ। ହେଁ? ହଁ, ଯା, ଯା, ପଲା। କାଣା ଭାବୁଛ? ତମର ବିନା କେ ମୁଇଁ ପାଠ ପଢି ନି ପାରଲେ ଭାଇଲ ଗୋ। ତମର ବିନା ତ ଛୁଆକେ ମୁଇଁ ବିଏ, ବିଏ, ଇଏ, କିଏ, ସିଏ ସବୁ ପଢି ନେମି।